Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས་ཨི་བརྙན་ཐུང་པོ་ཁེ་ན་དམིགས་བསལ་ལི་ང་ཁེ་ན་དེ་ནས་ང་ཏང་དག་ས་འགྲུལ་ལིན་ཡོད་མཁན་ནི་རྡོ་རྗེ་གདན་ནི་ཁེ་ན་རྡོ་རྗེ་གདན་ང་ཏང་ནང་པ་སངས་རྒྱས་པའི་རྩ་ཆེན་ཡོད་དོ་མེད་དོ་ས་སང་ཁག་ཅན་ས་སང་བྱིན་རླབས་ཅན་ས་སང་རྩ་ཅན་ག་རུ་ཁེ་ན་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་མངོན་པར་རྫོགས་པ་སངས་རྒྱས་པའི་གནས་པའི་ཀ་དེ་ནས་ཕྱི་རོལ་མུ་སྟེགས་པ་ངོ་ནི་ཁེ་ན་ཁོང་ངི་ཁེ་ན་ཨི་ཀ་བདག་འཛིན་ནང་ཁོང་ངི་འཛིན་སྐྱོང་ནང་དེ་ནས་ཁོང་ངི་ལྟ་རྟོག་ཅོ་ཅ་ནང་ཅི་ཚང་མ་ཁོང་ངི་དབང་ཆ་སོང་སེ་ང་ཏང་ནང་པ་ཚང་མའི་ཀ་ཁེ་ན་མགོ་གནོན། ང་ཏང་ནང་པ་ཚང་མ་ཁེ་ཚོད་ཅད་མི་འོས་པ་ཆ་མཁན་ནི་གདོང་ལེན་ལ་ཁེ་ན་དེ་ནས་ལས་འགུལ་ཅིག་དེ་ནས་ཌོག་ཊར་ཨ་ཀཱཤ་བླ་མ་Secretary All India Buddhist Forum མི་ཕྱོགས་ནས་འགྲུལ་ལིན་ཡོད་དེ་ནོ་ང་ཏང་ཚང་མ་གཟིགས་གཟིགས་པ་ནོ་སང་སང་པ་ནོ། ཡང་ངེས་ཐུབ་ཅིག་ཁེ་ན་ཌོག་ཊར་ཨ་ཀཱཤ་བླ་མ་སྐུ་མདུན་ནང་དེ་ནས་ཁོང་ནང་མཉམ་པོ་ཁོང་ཞབས་ཕྱི་བསྡུར་རྒྱ་ཅིག་དེ་ནས་ང་ཏི་ལ་དྭགས་ལའང་ཕེབས། ཁོང་ཁེ་ན་ང་ཏང་ལ་དྭགས་ནང་པ་ཚོགས་འདུ་སི་དབུ་སྐྱོང་ནང་ཡང་མེམ་བར་ལྷན་ཚོགས་ནང་ཡང་ལ་དྭགས་དགོན་པ་ཚོགས་འདུ་སི་དབུ་སྐྱོང་ནང་མེམ་བར་ལྷན་ཚོགས་ནང་ཡང་ལ་དྭགས་པ་མ་མི་རྩ་ཅན་ཁག་ཅན་མ་མང་པོ་ནང་མཉམ་པོ་བགྲོ་གླེང་མཛད། གྲབས་གྲོས་མཛད། པྲེས་ཀོན་ཕ་རེནས་མཛད། དེ་ཐིག་ན་ཁེ་ན་དེ་ནས་ཆུ་བི་ཡང་སེ་ཀོ་མུ་ནི་ཊི་ཧོལ་ནི་ནང་ཁེ་ན་ཨ་ཀཱཤ་བླ་མ་སྐུ་མདུན་ནི་གསུང་བཤད་མཛད། ཡང་ལ་དྭགས་པ་མི་མང་ལ་ཁེ་ན་ཨི་ལས་འགུལ་བོ་ག་ཁེ་ན་འགྲུལ་ནི་ཡོད་དེ་ད་དེ་རིང་རང་བཞིན་ནི་ད་ཨི་ལས་འགུལ་བོ་འགྲུལ་ལེ་ལོ་ 135 40 ཆ་ནོག། ཨིན་ནང་ལོ་གསུམ་ཅིག་ན་ཕར་ལ་ཨི་ཀ་ཁེ་ན་ངར་ཤུགས་ཆེ་སྐྱོད་ཅ་ནང་དེ་ནས་དེ་ནང་དམིགས་བསལ་ལི་དེ་ནས་12 February 2024 ཨིན་ན 25 2025 ད་ལོའི་ཕེབ་རུ་ཝ་རི་ཟླའི་ཕྱི་ཚེས་12 ན་ཕར་ལ་ཁེ་ན་དེ་ནས་བདེན་པའི་ཨི་ཀ་ཁེ་ན་གོ་མ་ཁེ་ན་དགེ་འདུན་པ་ལྷན་རྒྱས་ནང་མ་མི་ཚོགས་མང་པོའི་ཀ་ན་ཁེ་ན་ང་ཏི་ལ་དྭགས་པ་ཚང་མ་སང་ཁག་ལེན་ན་མཛད་ཀྱག། དེ་ནས་ཨི་ན་ཁེ་ན་གོ་མ་མཛད་སྤྱད་ངོས་ལེན་ན་བཞུགས། འོ་དེ་ཐིག་ན་ཁེ་ན་ང་ཏང་ཨ་མདོ་དེ་ན་བཟོ་དྷར་ན་བཞུགས་ཀྱག། ད་དེ་རིང་དེ་དྷར་ན་ནང་དེ་ཚིར་ཀ་ཚང་མ་ཁེ་ན་ཞག་ཕལ་ཆེར་160ཙོགས་ཤིག་སྐྱོད་དེ་འགྲོ་དེ་རིང་ངུན། སྐྱོད་པ་སང་ན་ཨི་ལས་འགུལ་བོ་ཙམ་ཅིག་ཁག་ཅན་ནི་ནོག། དེ་ནས་ཨ་ཀཱཤ་བླ་མ་སྐུ་མདུན་ནི་ཅི་ཕི་ཨི་ན་ཁོང་ཅེས་པིན་ཨི་ལས་པིན་ན་རང་ངི་ཁེ་ན་རི་ཇ་ནལ་མེ་ནེ་ཇར་བཞུགས་སོང་བེང་ངི་དེ་ལས་པོ་ཕངས་སེ་ཅའི་བ་གན་ནང་དེ་ཚང་མ་ཕངས་སེ་ཁྲ་ཕྲུ་གུ་ཕངས་སེ་ཁོང་ཨ་སི་རི་རང་བཞིན་ནི་གྲྭ་པ་མེ་ནོག་ཡིན་ན་ནི་ཁོང་རི་ཇ་ནལ་མེ་ནེ་ཇར་བཞུགས་སེ་ཀྱག་བེང་ངི་ན་ཁོང་ཨི་ན་ཅི་ཕི་ཨ་ཆོངས་པིན་ཨི་ལས་འགུལ་པིན་ན། ཡང་ཨི་ལས་འགུལ་བོ་ཁེ་ན་དག་ས་འགྲུལ་ལིན་ཡོད་དེ་ནོག། ཡང་འདི་ན་ཟེ་ཁེ་ན་ཕྱི་ཟླ་བདུན་པའི་ཚེས་29འི་ཞག་ག་ཁེ་ན་དེ་ནས་སུ་པྲིམ་ཀོར་ཊི་ནང་དེ་ནས་བན་དེ་ང་ཏང་ཁེ་ན་ཅི་ཞུ་ནོག་སུ་རེ་ས་སའི་ཁོང་ངི་ཁེ་ན་འདིར་ཡང་སང་ལོ་བན་ཅི་སྔན་ལ་སྤྱི་ལོ་1912སི་ན་1912ཡིན་ན་ཁེ་ན་སུ་པྲིམ་ཀོར་ཊི་ནང་ཁེ་ན་ཁོང་ཁེ་ན་ཨི་ནང་པའི་གནས་ཆེན་མོ་ཁེ་ན་ང་ཞ་ན་ལྟ་དགོས་སེ་ཟེར་སུ་པྲིམ་ཀོར་ཊི་ནང་ཞུ་བ་ཕུལ་མཁན་ནང་བཞིན་ཡོད་ལ་ཐོ་ར་ད་29 July ཡིན་ན་ཟེར་ན་ཁེ་ན་དེ་འབྲུག་སྒྲ་པོའང་སུ་པྲིམ་ཀོར་ཊི་ནང་བིང་ཆ་ཟེར་ནོག། དེ་ཧི་ཡ་རིང་ཡོད་ཀྱག། དེ་ཚང་མ་ལ་ཁེ་ན་ཟོར་ནང་ཤེད་ནང་དེ་བཏང་ཆ་སི་ཕི་ཡ་ད་ཀི་ང་ཏི་སྡུག་བསྔལ་བོ་ང་ཏི་མི་འོས་པ་ཆ་མཁན་ནི་སྨྲེ་སྔགས་པོ་ཁེ་ན་དེ་ནས་བདེན་པའི་ཁེ་ན་རྒྱ་གར་གང་མ་མ་ཚད་དེ་ནས་སུ་པྲིམ་ཀོར་ཊི་ཁེ་ན་ཅིབ་ཇ་སི་ཊིས་ན་བཏང་མཁན་ཅིག་དེ་ནས་ཇ་ཚང་མ་ཚོར་རེ་དེ་ནས་ཨི་ཨ་ཟུག་པོ་ཁེ་ན་དེ་ཕེས་ལ་དེ་ཐག་བཅད་པོ་ཁེ་ན་ང་ཏང་ནང་པ་སངས་རྒྱས་པ་ཕྱོགས་ལ་ཤགས་པོ་ཡོང་ཆ་སི་ཕི་ཡ་ཁེ་ན་ཟོར་ཤུགས་ས་ལེ་ཁེ་ན་སྟོབས་ཤུགས་ས་ལེ་ཁེ་ན་ང་ཏང་ཁེ་ན་ཨི་ལས་འགུལ་པོ་ཧྲུལ་མོ་ལེ་དེ་ལ་ཁེ་ན་ཕྱོགས་སྐྱོར་མཛད་ཞུས་སེ་ཁེ་ན་ཞུ་བ་ཕུལ་ཆ་སི་ཕི་ཡ་ཨ་ཀཱཤ་བླ་མ་སྐྱོད་དེ་ཁོང་གསུང་བཤད་མ་རྒྱས་པ་ནང་ང་ཅན་ས་ལ་མཛད། དགེ་རྒྱ་ཚང་མ་དྲ་རྒྱ་ཚང་མ་ག་གཟིགས་སེ་ཡོད་འགྲོ། མ་མང་པོ་མི་མགོ་ཐལ་ལྟེབ་གང་ཁེ་ན་ཕེབས་སེ་ཡང་འདུག། དེ་ས་ན་ཨ་ཀ་དངོས་པོ་ཨ། དེ་རེ་དེ་ཙ་ན་ཁེ་ན་དེ་ནས་ང་ཏང་ཚོགས་པ་མ་མང་པོ་ན་ཕར་ལ་ཁེ་ཁ་ཅིག་གིས་ཁེ་ན་ཨི་ལས་འགུལ་པའི་ཕི་ཡ་དེ་ནས་All India Buddhist Forum ཨི་ཕྱོགས་ལ་ཁེ་ན་དེ་ནས་དངུལ་ལི་ཐོག་ན་པེ་ནེ་ཐོག་ན་ཁེ་ན་འབུལ་བ་ཁེ་ན་མ་རྒྱ་ལ་ཕུལ་ལ་མཛད། ཌོ་ནེ་ཤན་ང་ཏང་ཞུ་བ་ནོག་པ། ང་ཨི་དྲ་རྒྱ་ཨི་ཨ་ཟུག་པོ་བརྙན་ཐུང་པོ་བརྒྱུད་དེ་དེ་ཚོགས་པ་ཚང་མ་ནང་ཁོང་ཚོགས་པའི་ ཚོགས་སྤྱི་ཡང་ཚོགས་པའི་དེ་ནི་ཚོགས་པའི་ལྷན་རྒྱས་ནང་ཡང་ན་དེ་ཚོགས་པའི་ནང་བཞུགས་མཁན་ནི་མི་ལྷན་རྒྱས་ཚང་མ་ལ་ཁེ་ན་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅ་རག་ཨི་བརྙན་ཐུང་བོར་གྱུར་ཏེ། ཅི་ཕི་ཡ་ཞུ་ཅ་རག་ཞུ་ན་ང་ཀྱང་ཁེ་ན་ཨི་All India Buddhist Forum མི་མེམ་བར་མེན། དེ་ན་ཁེ་ན་དེ་ཚོགས་ལི་ཡ་སྐྱོད་མཁན་ནི་ཁྲོད་ན་ཁེ་ན་All India Buddhist སི་ཚོགས་པ་མ་མང་པོའི་ཚོགས་སེ་འདུག་པིན། ང་ག་ཚོགས་པའི་ཡང་ཅང་ང་ཚོགས་མི་མེན། ང་ཁེ་ན་ནང་པ་སངས་རྒྱས་པའི་ཆོས་ལ་དད་ཡོད་མཁན་ནི་མི་གི་ཡང་ང་ལོ་གསུམ་ནང་ཕེད་ཙེ་ཁེ་ན་རྡོ་རྗེ་གདན་ལ་ལས་ཅོས་པིན། དེ་ཙ་ན་ཁེ་ན་རྡོ་རྗེ་གདན་ནི་མཆོད་རྟེན་ཆེན་མོའི་ང་ཏི་ཡོད་དོ་མེད་དོ་གནས་ཆེན་ཁྱད་པར་ཅན་དེ་ནས་ང་ཏང་ཁེ་ན་ས་ཕྱོགས་རྡོ་རྗེ་གདན་ནི་ལ་གཟིགས་རྟོག་མཛད་མཁན་ནང་དེ་ན་གྲ་སྒྲིག་མཛད་མཁན་ནང་དེ་ན་ཁེ་ན་འགོ་འཛིན་མཛད་མཁན་ནང་སྲིད་འཛིན་མཛད་མཁན་ནང་དེ་གནས་ལུགས་པོ་སྐྱོ་མོ་མཐོང་སེ་སྙིང་ཡང་མེད་པ་རེ། མ་ཚེར་ཀ་ཡོང་སེ་མ་ཕམ་པོ་སོང་སེ་དེ་ནས་བདེན་པའི་ཨི་ལས་འགུལ་བོ་ན་ཙ་པིག་འདྲེས་སེ་ཉན་མཁན་ནི་ཞབས་ཕྱི་ཞུན་བསམ་ཅན་བསམ་སེ་ང་ཙ་པིག་རེ་ལ་ཞབས་ཕྱི་ཞུན་ཁོང་ང་། དེ་ཐོག་ན་དེ་ནས་ཨ་ཀ་བླ་མའི་ཚབ་ཅོས་སེ་ཡང་All India Buddhist སང་ངི་ཚབ་ཅོས་སེ་ཡང་ཙམ་ཅིག་Buddhist Organization ཨི་ལས་འགུལ་བི་ན་ང་ཏང་ཐུགས་སོ་ཁོང་ཚང་མའི་ཚབ་ཅོས་སེ་དེ་ནས་དང་པོ་སེམས་བསྐྱེད་ཚོགས་པའི་ཕྱོགས་ན་དེ་ནས་20000འི་རོགས་རམ་སླེབས། སེམས་བསྐྱེད་ཚོགས་པའི་ཚོགས་སྤྱི་ཚོགས་མི་ལྷན་རྒྱས་ནང་མེམ་བར་ལྷན་རྒྱས་ནང་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུ། དེ་ནས་དེ་ན་ཚོགས་ལ་ཁེ་ན་ནང་ཚོགས་ཀྱི་ལས་བྱེད་གླིང་། དེ་ནས་ཁོང་ཨི་ཚོགས་པའི་ཕྱོགས་ནང་ཁེ་ན་དེ་ནས་21000ཁེ་ན་དེ་ནས་ཌོ་ནེ་ཤན་དེ་ན་ཨ་ཀ་བླ་མ་བཞུགས་པའི་དུས་ལ་ཁེ་ན་ཆུ་བི་ཡང་སེ་ཀོ་མུ་ནི་ཊི་ཧོལ་ཁུ་རི་ན་ཁོང་ས་ལ་ད་ཁོང་ཁེ་ན་སྙིང་ཐག་པ་ན་ཐུགས་རྗེ་ཆེ་ཞུ། ཡང་དེ་ན་ཚོགས་ལ་ཁེ་ན་ཌོག་ཊར་ཨང་ཆུ་ཀད་པ་ད་བཞུགས་སེ་ནོག་རི་ཊ་ཡར་ཀད་པ་པ། དེ་ནས་ཁོང་ཕྱོགས་ན་10000ཌོ་ནེ་ཤན་ཕེབས། སྙིང་ཐག་པ་ན་ཐུགས་རྗེ་ཆེ། དེ་ན་ཚོགས་ལ་རྟོགས་པ་ཚེ་དབང་སྒྲོལ་མ་བཞུགས་མཁན་ནི་ནོ་མོ་ལེ་གིས་ཁེ་ན་5000ཁེ་ན་ཌོ་ནེ་ཤན་ཡང་ནེ་ཀ་ས་ལ་ད་ཁོང་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅ་ཡིན། ཡ་དེ་ན་ཚོགས་ལ་ཁེ་ན་ཆ་ང་ཆུང་ངུན་ཡང་3000 པ་གཉིས་པ་དེ་ཟུག་ཁེ་ན་མ་ཌོ་ནེ་ཤན་རྒྱ་ལ་དེ་ཀ་ཚོགས་བདེན་པའི་དེ་ནས་ང་ཏང་ནང་པ་སངས་རྒྱས་པའི་ཆེ་བའི་ལར་རྒྱའི་ཕི་ཡ་དང་པོ་དང་ང་ཏང་ཚང་མ་གཅིག་སྒྲིལ་སྐྱོད་དགོས། ལ་དྭགས་ན་ཏང་སང་གི་ཀ་ནི་ཡ་ཀུ་མ་རི་ཚགས་པ། གུ་ཇུ་རཱཏ་ན་སང་གི་ཨ་རུ་ན་ཅལ་ཚགས་པ། དེ་རིང་སང་སྔ་ནི་ཁེ་ན་ཨི་འཛིང་མོ་ཨི་ང་ཏང་ང་ཏི་ལས་འགུལ་པོ་ཁེ་ན་དྲང་པོ་ཅི་ཕི་ཡ་མ་ལུས་ཀྱག་ཞུ་ན་ཕྱོགས་ཕྱོགས་ཕྱོགས་རེ་ན་མི་རེ་སྐྱོད་དེ་གུ་རུབ་རེ་སྐྱོད་དེ་ཞག་མ་གཅིག་གཉིས་རེ་ར་དེ་ནང་ཡང་ཤོར་ཀྱག་ངེ་ན། དཔེར་ན་ས་སང་སྔན་མ་སྔན་ལ་ཁེ་ན་མ་ཧཱ་རཱཤ་ཊྲའི་སི་ཊེཊ་ན་ཁེ་ན་ང་ཏང་ནང་པ་ཚང་མ་སྐྱོད་དེ་ཁེ་ན་ཨི་ལས་འགུལ་གྱི་ཧྲུ་ལ་མཛད་ཀྱག། ཁོང་ཁེ་ན་དྲང་པོ་མ་ལུས་ཀྱག། ཅི་ཡ་ཞུ་ན་དེ་ཟ་ན་ཁེ་ན་མ་ཧཱ་རཱཤ་ཊྲ་པ་ཙམ་མེ་ནི་ཡང་མུ་ནི་ཁེ་ན་ཕྱོགས་སྐྱོར་མེད་ཀྱག། དེ་ན་དམིགས་བསལ་ལི་ཁེ་ན་ང་ཏང་ཧི་མ་ལ་ཡན་རི་ལྗོངས་སེ་བཞུགས་མཁན་ནི་ནང་པ་འོ་ནི་ད་མ་ནང་ཁོང་ཁེ་ན་ཕྱོགས་སྐྱོར་མ་ཐོབ་ཀྱག། ད་འདི་ལམ་ཁེ་ན་ང་ཏང་ཨི་ཡོ་ཁེ་ན་ང་ཏང་ཀ་རོ་ཡ་མ་རོ་ཟེར་མཁན་ནི་ཨ་ཟུག་ཞིག་ཡོང་ནོག་པ། ང་ཏང་ཧིན་དི་ཨུར་དུའི་ན་This time or never. འདི་ལམ་པོ་ཁེ་ན་ང་ཏང་ཨི་ཡོ་ལ་ཁེ་ན་ང་ཏང་ཚང་མ་གཅིག་སྒྲིལ་མཛད་དེ། རྩེ་གཅིག་སེམས་གཅིག་དེ་རེ་ཚང་མས་ཁེ་ན་མཛད་དེ། ཨི་ལས་འགུལ་པི་ན་ཁེ་ན་ཁག་ལེན་ན་མཛད་ན་ཨི་ལ་ཁེ་ན་ཕྱོགས་སྐྱོར་མཛད་དེ། ཨ་ཀ་བླ་མ་ནང་དེ་ཚང་མ་དེ་ནས་འདི་ལམ་གཅིག་ད་སུ་པྲིམ་ཀོར་ཊི་ཕྱོགས་ན་ཁེ་ན་རུ་ལིང་ང་ཏི་ཕེ་བ་རེ་ཡོང་ན་ད་བཀྲ་ཤིས་བདེ་ལེགས་ཞུ་མ་རྒྱལ་ལ་ཞུ། དེ་མ་ཡོང་ན་ཁེ་ན་དེ་ནས་ང་ཏང་ད་མ་ཡོང་ང་ཏང་མ་ཐོབ་ཟེར་འདུག་སེ་མ་ཉན་ཅར་མེ་ནོ་ཧ་ལེ། ཡོད་ནང་ཚགས་པ་ཁེ་ན་ཨི་བྲ་མན་ཚང་མའི་ཐེ་གཏོགས་མེད་མཁན་ཅོས་སེ་ཁེ་ན་བོད་ག་ཡེ་ཁེ་ན་ད་ཐོག་མཛད་ཅས་ནང་འཛིན་སྐྱོང་མཛད་ཅས་པོ་ཁེ་ན་ནང་པ་སངས་རྒྱས་པའི་ལག་ག་མི་སླེབས། ང་ཏང་ཚང་མ་དེ་ནས་འདུག་སེ་མ་ན་མ་ཡན་ད། དེ་ཕི་ཡ་ཁེ་ན་རབ་གོ་ཤ་ནོ་ང་ཏང་ཚང་མ་ཅིག་ཅིག་མཛད་དེ་ཉེ་ཆ་སུ་ནང་སུ་སང་བྱུང་ན་ཉེ་རང་ཕེབས། བོད་ག་ཡ་དྷར་ན་བཞུགས་ས་སེ་ཇན་ཏར་ཐོ་ར་ལ་ད་ཏ་རིག་25 26 གཉིས་ས་ཁེ་ན་ཇན་ཏར་མན་ཏར་རི་ཀ་ཁེ་ན་མ་འཇིག་རྟེན་འདི་ང་ཏི་རྒྱ་གར་གང་མ་ན་སྐྱོད་དེ་ཁེ་ན་དྷར་ན་ས་ཆ་སེ་ཁོང་པྲོ་གྲམ་ཡོད་དེ་ནོ། དེ་ན་ཐུགས་དགོས་ཤ་ནོ། ང་ཏང་ཚང་མ་ཙམ་ཉན་ཐུབ་ལ་དྭགས་སི་ཆ་དགོས་དགོས་ནས་ཐུགས་ས་མཛད་ཟེར་རེ་ཨ་ཀ་བླ་མ་ཞུ་བ་ཁུར་མཁན་ནང་བཞིན་མཉམ་པོ་མཉམ་པོ་ཁེ་ན་དེ་མ་ཡན་ན་དེ་ནས་ང་ཏང་ཁེ་ན་ལ་དྭགས་པ་ཚང་མ་ ད་ང་ཏི་བསོད་བདེ་ཞུ་ནང་སངས་རྒྱས་ཀྱི་བྱིན་རླབས་ཞུ་ནང་ལ་དྭགས་སི་ཁེ་ནང་ལྷ་ཆོས་སྲུང་ཐམས་ཅད་ནང་དེ་རིང་ང་ཏི་ལ་དྭགས་སི་ཁེ་ནང་རྩ་བའི་བླ་མ་ཚང་མའི་བྱིན་རླབས་ཟེར་ནང་སྐུ་དྲིན་ཞུ་ནང་ཡང་ང་ཏང་ལ་དྭགས་པ་ང་ཏང་ཁེ་ནང་མ་བརྩོན་འགྲུས་ཅན་ནང་མ་ཧན་ཏི་སྐྱོད་དེ་ནང་ཅི་ནང་ལ་དྭགས་པ་ངོ་མ་ཚད་ཧི་མ་ལ་ཡ་རི་ལྗོངས་ཟེར་མཁན་ནི་མི་ཚང་མ་ཁེ་ནང་ཟ་ན་ཡོད་མཁན་འཐུང་ན་ཡོད་མཁན་གོན་ན་ཡོད་མཁན་ཕོ་ཕོ་ཡོད་མཁན་ང་ཏང་མ་བསོད་བདེ་ཅན་ལྟོགས་མཁན་འཁྱག་མཁན་འདི་ཟུག་ཞིག་མ་ན་མེད་ད་ནོག་ཨ་ལེ། པེ་ནེ་མུ་ལི་ཐོག་ན་ཁེ་ནང་ཅང་མེད་ད་ནོག། དེ་ཕི་ཡ་ཁེ་ན་ཨིན་ན་ཌོ་ནེ་ཤན་མཛད་དགོས་ཤེས་པོ་མ་ཁག་ཅན་འདུག། ཅི་ཡ་ཟེར་ན་ཨི་དི་ཨ་ཟུག་པོ་ལས་འགུལ་པོ་བོདྷ་ག་ཡ་ཁུ་རི་ན་བོདྷ་ག་ཡ་མཆོད་རྟེན་ཆེན་མོ་འཁོར་ལ་ད་ཡོད་དེ་ཡོད་དེ་ནོག། དེ་མེད་ན་བོདྷ་ག་ཡ་ཁུ་རི་ན་རྒྱ་གར་དགུ་བཅུའི་ག་ཁེ་ན་དྷར་ན་ཡོད་དེ་འདུག་ཨ་ལེ། རྒྱ་ནག་ཚོགས་པ་རྒྱ་གར་རི་ཁེ་ན་སྟེཊ་ཚང་མ་ཆ་ཏིས་གར་ད་མ་ན་བི་ཧར་དེ་གར་ཇར་ཁན་ཆ་ཏིས་གར་ད་ཨུ་རེ་ས་ད་ཨ་སམ་ད་ཨ་ངོ་སི་མ་ན་ལྷོ་ཕྱོགས་ནང་ཁེ་ན་དེ་ནས་ཏ་མིལ་ནཱ་ཌུ་ཀར་ནཱ་ཊ་ཀ་ཀེ་ར་ལ་ཟེར་མཁན་དེ་ཚང་མ་ཁེ་ན་ཨི་ལས་འགུལ་པོ་འགྲུལ་ལིན་ཡོད་དེ་ནོག། དྷར་ན་འགྲུལ་ལིན་ཡོད་དེ་ནོག། རྒྱ་གནས་མང་པོ་སྐྱོད་པ་སང་ཨིན་ན་པེ་ནེ་ཁེ་ནང་དེ་ནས་བདེན་པའི་ཨ་སི་ལི་དེ་རེ་མ་མང་པོ་ང་ཏང་དགོས་ཤེས་ཨིན་ནོག། དེ་ཕི་ཡ་ཁེ་ནང་ཕི་ཟི་ཀ་ལི་ང་ཏང་རང་དེ་ནས་ཨི་ལས་འགུལ་པའི་ནང་རྒྱ་གར་ལ་ཡ་རྡོ་རྗེ་གདན་ན་ཕེབས་སེ་ཁག་ལེན་མ་ཐུབ་ནང་དེ་ནས་དངུལ་ལི་ཐོག་ན་དེ་ནས་འབུལ་དུས་སི་ཐོག་ན་ཁེ་ནང་ང་ཏང་ཚང་མ་ཅིག་སྐྱོག་གང་སྐྱོག་འབུལ་དུས་སལ་དགོས་ཤེས་པོ་མ་ཁག་ཅན་ཨིན་ནོག། ཡང་འབུལ་དུས་དང་འདི་གཉིས་ཀ་སང་ཁག་ཆེ་རང་བཞིན་ནི་ད་ང་ཏི་སེམས་སི་ན་ཁེ་ན་བདེན་པའི་ཨི་ལས་འགུལ་པོ་ཅི་ཕི་ཡ་ཧྲུལ་ལེ་ནོག། ནང་པ་སངས་རྒྱས་པའི་ཕི་ཡ་རྡོ་རྗེ་གདན་ཙམ་ཅིག་རྩ་ཅན་ཨིན། དེ་རེ་དེ་རྡོ་རྗེ་གདན་རྩ་ཅན་ང་ཏི་གནས་པོ་ཁེ་ན་ང་ཏི་རི་ལ་ག་ཅི་ཡ་མེད་ད་ནོག། ཅི་ཡ་མིན་ནན་ང་ཏང་དེ་ན་ཁེ་ན་ཅི་ཡ་ཁེ་ན་མུ་སྟེགས་པ་ནང་གཞན་མ་ངོ་ནས་ཕྲན་ཐོག་ཞོན་ཁོང་ངི་དབང་ཆ་སོང་སེ་ཆ་བཅུག། ཨི་ཡོ་ཁེ་ན་ལས་འགུལ་པོ་མ་ཁག་ཅན་ནོག་བསམ་སེ་དེ་བོ་ལ་ཚེར་ཀ་ནང་དེ་བོ་ལ་དད་ནང་དེ་ནས་དེ་བོ་ཁེ་ན་ཙམ་ཅིག་ཁག་ཅན་ནོག། དེ་བོ་ལ་ཁེ་ན་ང་ཏང་ཨེ་པྲི་སི་ཨེ་ཤན་ཞུ་ཆ་མེད་ན་དེ་བོ་ཡོད་ག་ཤེས་པོ་མ་ཁག་ཅན་ཨིན་ནོག། ཡང་སྐྱར་དེ་ནས་ཨིན་ན་ཌོ་ནེ་ཤན་སལ་ལ་མཛད་མཁན་སེམས་བསྐྱེད་ཚོགས་པ་ནང་ཚོགས་པའི་ལས་བྱེད་གླིང་ནང་ཡང་གཞན་ཚོགས་པ་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། ཨི་ཀ་ང་ཞུ་བར་བརྗེད་ཙོག། དེ་ནས་རྣལ་འབྱོར་མ་ཚོགས་པ། དེ་རིང་ང་ཏང་ས་བུ་ཁོང་ཧེཌ་ཀོ་ཊར་བཞུགས་སེ་འདུག། ཁོང་ཕྱོགས་ནང་དེ་ནས་དུས་བུད་ཁན་ནི་ན་ཁེ་ན་མ་མང་པོ་ཌོ་ནེ་ཤན་ཁོང་སལ་ལ་མཛད་དེ་ཨིན་ན་དང་ཁེ་ན་ཁོང་ངི་ཚོགས་པའི་པྲེ་སི་ཌེནཊ་ཝའིས་པྲེ་སི་ཌེནཊ་སབ་བཞུགས་སེ་ན་པྲེ་སི་ཌེནཊ་ཟུར་པ་ཨིན། དེ་ནས་ང་ཏང་ས་བུ་པ་པ་ཚི་ག་ཨང་དུ་ལེས། དེ་ནས་བདེན་པའི་མ་ཆོད་ང་ཏང་ཆུར་ཁུང་མ་བདེ་མེད་ཁེ་ན་ཁོང་ཚོགས་པའི་ཕྱོགས་ན་ཨ་ཀ་བླ་མ་སྐུ་མདུན་ལ་ཕུལ་ལ་མཛད། ཨི་མཆོད་མེ་སྤར་ར་བ་སྤར་རེ་བོ་ར་མཛད། ནམ་ཚག་པ་ཁེ་ན་རྡོ་རྗེ་གདན་ནི་གནས་མཆོག་བཟང་པོ་གནས་ཆེན་བཟང་པོ་གནས་བྱིན་རླབས་ཅན་པོ་ཁེ་ན་ཕྱི་རོལ་མུ་སྟེགས་པའི་ལག་ན་ལྐོག་སེ་ནང་པ་སངས་རྒྱས་པའི་ལག་ག་མི་སླེབ། དེ་སྨོན་ལམ་ན་མཉམ་པོ་ཨི་ཨ་ཟུག་པོ་ཁེ་ན་དེ་རེ་ཆུར་ཁུང་པོ་ཁེ་ན་ངེ་ན་ཕུལ་ལེ་དེ་རེ་ཁོང་ཕྱོགས་ན་ཕུལ་ལ་མཛད། ཡང་དེ་སང་སྔར་ལ་ཁེ་ན་ཀེའུ་བྲག་དྷརྨ་སོ་སའི་ཊི་SSB་ཟེར་SSB་ཁེ་ན་ཆོས་ཚོགས་ཤིག་ཡོད་དེ་ནོག། ང་ཏང་དགོན་SSB་དགོན་པའི་ད་ཁོང་ཕྱོགས་ན་ཁེ་ན་ཌོ་ནེ་ཤན་མ་རྒྱ་ལ་ཁེ་ན་ཨི་ཨ་ཟུག་ཨི་ཕི་ཡ་ཀ་ལ་མཛད། དེ་རེ་ངེ་ཅག་ཚང་མ་ཡང་སྐྱར་ཐུགས་རྗེ་ཆེ་ཞུ་ཨིན། ཌོ་ནེ་ཤན་སལ་ཁན་ཚང་མ་ལ་ཡང་ཡོང་ཆ་ཆ་བའི་དུས་སི་ན་དེ་ནས་འབྱོར་རེ་ཡོད་ཁན་ལྡན་ཡོད་ཁན་ཚང་མ་ཁེ་ན་ཅིག་ད་ཁེ་ན་ཨི་ལས་འགུལ་པོ་ལ་སྙིང་བཏང་སེ་ཁེ་ན་རྒྱབ་སྐྱོར་མཛད། ཀ་ཟུག་ཞིག་སྐྱོག་ནང་ཤོག་ཁན་ནང་བཞིན་གཉིས་པ་ཁེ་ན་ཌོ་ནེ་ཤན་ཐུགས་རྗེ་སྐྱབས་འཇུག་མཛད། འབུལ་དུས་ཐུགས་རྗེ་སྐྱབས་འཇུག་མཛད། ཀ་ཁེ་ན་མ་ཁག་ཅན་ཆ་རུག། དེ་ནས་བྱུང་ན་དེ་ནས་བདེན་པའི་དེ་ནས་ང་ཏང་ཕེབས་སེ་དེ་ནས་ཨི་ལས་འགུལ་གུན་ནི་ཁག་ནན་ན་ཌོག་ཊར་ཨ་ཀ་བླ་མ་སྐུ་མདུན་ནང་དེ་ནས་ང་ཏང་བན་ཏེ་པྲ་གྱ་ཤཱི་ལ་མ་ཧཱ་ཐེ་རོ་བཞུགས་ཁན་ནང་ད་ཨིན་ན་མ་ན་པ་སི་ནི་ཡར་མོང་བན་ཏེ་བིག་ཤུ་མ་མང་པོའི་ཁག་ནན་ན་མཛད་ནོག། དེ་གུན་ན་སྤོབས་པ་ཡ་སྐྱེས་སལ་དགོས་ཤེས་པོ། དེ་ནས་ང་ཏང་ད་ཧི་མ་ལ་ཡན་རི་ལྗོངས་སི་མི་ཨིན་འགྲོ། ཡ་ང་ཏང་ཡོག་གི་པི་ལེན་ནི་མི་ཨིན་འགྲོ། གང་བོ་སྤ་ཨིན་ན་ནང་པ་སངས་རྒྱས་པ་ཨིན་ཟེར་ཁན་བོ་གང་མ་དད་ན་མཉམ་པོ། དེ་ནས་དེ་སྙིང་རུས་ན་མཉམ་པོ། དེ་ནས་བདེན་པའི་མ་ང་ཏང་ཀུན་སློང་བཟང་པོ་ན་མཉམ་པོ། ཡོ་རྩ་ཅན་ཨིན་ནོག་བསམ་སྟེ་ཐུགས་ལ་བཞག་སེ་ཁེ་ན་ཡོ་ལ་ཕྱོགས་སྐྱོར་མཛད་དགོས་ཤེས་པོ་མ་ཁག་ཅན་ཨིན། ཐུགས་རྗེ་ཆེ་ཞུ།